ບໍ່ແມ່ນຫຍັງດອກ ແມ່ນໄໝ? ໃຊ່ໆ ແຕ່ມັນບໍ່ໄດ້ກ່ຽວກັບໃຜ ມັນບໍ່ໄດ້ກ່ຽວກັບໂທລະສັບ. ເຮໂລ ເຊຮາຍ ສະບາຍດີພີ່ນ້ອງ ສະຫວັດດີເດີພີ່ນ້ອງປ້ອງປາຍເບິດສູ່ຄູ່ສູ່ຄົນ ບໍ່ວ່າຊິຢູ່ໄທ ຢູ່ລາວ ຢູ່ຕ່າງປະເທດ ບ່າວວົງກໍສະບາຍດີພີ່ນ້ອງ. ມາພໍ້ກັນອີກແລ້ວກັບບ່າວວົງ ແລະກັບຜູ້ໃດນັ້ນ? ສະບາຍດີປ້າລຸງແດ່. ນີ້ ຮູ້ຄວາມບໍ່ພີ່ນ້ອງ? ມື້ນີ້ເພິ່ນຊິພາໄປຫາກະປອມເດ້. ໂອ້ຍ ຊົງຊິໄດ້ກິນຢູ່ບໍ່? ມາກັບຫຼານຊາຍພີ່ນ້ອງ ລູກຂອງນ້ອງຊາຍ. ພໍ່ກັບແມ່ເພິ່ນກໍໄປກຸງເທບຄືເກົ່າ ເພິ່ນກໍຢູ່ກັບແມ່ໃຫຍ່ພໍ່ໃຫຍ່ເພິ່ນ. ດຽວມື້ນີ້ເພິ່ນຊິພາໄປຂ້ອງກະປອມວ່າຊັ້ນ. ມາລຸ້ນກັນວ່າຊິໄດ້. ໂອ້ ລະວັງເດ້ຫຳ. ພໍ່ລຸງຄຳບໍ່ນີ້ແຫຼະ. ເຈົ້າຖິ່ນພາໄປຫາກະປອມເດ້ພີ່ນ້ອງ. ມື້ວານນີ້ທີ່ບ່າວວົງມາສອນແຍງນ້ອງນີ້ລະ. ເອົາ ຄືມາຍ່ຽວລັດໜ້າກັນກະເປັນ. ຄຶ້ມຟ້າຄຶ້ມຝົນ ເປັນຕາຊິຕົກຢູ່ບໍ່ພີ່ນ້ອງ? ພີ່ນ້ອງວ່າຈັ່ງໃດ? ເປັນຕາບໍ່ຕົກດອກ. ຮະ? ເປັນຕາບໍ່ຕົກດອກ. ເປັນຕາບໍ່ຕົກເພິ່ນວ່າ. ເປັນຕາແດດຊິປົກຄຸມເອົາ. ລົງໄປຫຍັງນະ? ຫ້ວຍ ຄືຊິໄປອັນ ໄປ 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 ເພິ່ນຊິພາເລາະ. ໃສ? ຕຸກນ້ຳ ຕຸກນ້ຳ ໜອງທີ່ເຮົາມາສອນແຍງກັບງົມຫອຍມື້ວານນີ້. ແມ່ນ ປາຍັງຫຼາຍຢູ່ເດ້. ຫອຍກໍຫຼາຍພີ່ນ້ອງ ຫອຍຈູບ ຫອຍຂົມ. ໄປຍ່າງ ເດີນທາງ ເດີນທາງ. ເອົາຫຍັງເກາະ? ໂອ້ຍ ໄປຍ່າງໂລດ. ມາກັບຫຼານຊາຍ ເວົ້າເປັນໆ. ສັງເກດເບິ່ງຕົ້ນໄມ້ພີ່ນ້ອງ ຈົນມັນຫ່ຽວ ມັນບໍ່ຖືກນ້ຳຝົນ. ນີ້ ປາດ ສ່ຳຍາມແລ້ງເລີຍ. ໄປຍ່າງ ບ່າວນາວິນ. ໃສ? ເຫັນຢູ່. ມາ ກັບໄປຕໍ່ໄປ. ເອົາ ກັບອີ່ຫຍັງ? ລືມອ້ອມບໍ່? ອ້ອມ. ສັງເກດໃບໄມ້ພີ່ນ້ອງ ຫ່ຽວ. ແນມຫາ ແນມຫາ. ອັນນັ້ນເຮືອນເຂົາເຈົ້າ ເຂົາເຈົ້າບໍ່ໄດ້ສ້າງເຮືອນ. ອໍ ໄປ ໄປ ພີ່ ກັບມາພີ້ ພີ່ ກັບມາຄືນພີ້. ນີ້ຈະເປັນພາຍລວມ ໄປລົງ ລົງໄປແຄມພາຍ. ພາຍມັນແຫ້ງເນາະ ເອົາໄປເບິ່ງພາຍກ່ອນ. ມີຊອກມີຫຍັງ? ຄວາມເປັນຫຍັງ? ວ່າຊິຂ້າມໄປຝັ່ງນັ້ນ ຝັ່ງນັ້ນຈະເປັນວັດເດ້ພີ່ນ້ອງ. ເດ້ ເຫັນບໍ່ ທາດ ທາດຂາວໆນັ້ນເປັນທາດພໍ່ໃຫຍ່ບ່າວວົງເອງ ກໍຄືຜົວຂອງແມ່ໃຫຍ່ບ່າວວົງ. ເດ້ນັ້ນ ຢູ່ທາງວັດນັ້ນ. ອັນນີ້ຈະເປັນໜອງລວມເດ້ພີ່ນ້ອງ ໜອງລວມຂອງບ້ານ. ໄມ່ຮູ້ຂອງໃຜ ບໍ່ຮູ້ຈັກ ຖາມເພິ່ນຕິ. ໄປ ຍ່າງຜູ້ ໄປຂຶ້ນ. ເປັນຕາໄດ້ຢູ່ບໍ່ນີ້? ປາຈະຫຼາຍພີ່ນ້ອງ ເພິ່ນປ່ອຍປາເດ້. ໄປ ພີ່ ຂຶ້ນມາພີ້ ພີ່ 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 ອອກແຖວນີ້ນີ້. ໄປເລາະຍັງແຄມໜອງນະ ຂຶ້ນມາພີ້. ເອົາ ກະເລາະຫາກະປອມ. ເອົາ ໄປຊະ. ເອົາ ບ່າວນີ້ ນ້ຳອັນນີ້ບັກເກັບນີ້ເດີ. ລະວັງເດີ ມັນເກາະ. ພີ້ ພີ້ ເຂົ້າທາງພີ້ ພີ້. ລະວັງນ້ຳເກາະ ເສື້ອແຂນຍາວກໍບໍ່ໃສ່. ເອີຍ ເອົາ ເອົາ ໄປ ເອົາ ເອົາ. ຂ້ອຍຢຽບມັນເລີຍຫາວນະເຮົາ. ອ່ະ ໄປ ຍ່າງ ຍ່າງມາເດີ. ມື້ນີ້ພາພີ່ນ້ອງມາທົ່ວປ່າ. ເອົາຫຍັງນະ? ປາ ປາຊະບໍ? ໂອ້ ໂຕບັກໃຫຍ່ ໂຕຄືເຫັນ ໄດ້ຍິນສຽງເນາະ. ເອົ້າ ຄືຮູ້ວ່າໂຕມັນໃຫຍ່? ຄືຮູ້ວ່າໂຕໃຫຍ່? ມັນສຽງຕຸ້ມໂລດເລີຍ. ເອົ້າ ໂອ້ ສຽງຕຸ້ມມັນໂຕໃຫຍ່. ໄປ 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 ຍ່າງ ນີ້ນະ ໄປທາງໜ້າພຸ້ນ. ໝໍວິນຊວນເຮົາມາຄອງກະປອມວ່າຊັ້ນ ວ່າຊິເອົາຈັກ 20 ໂຕ. ກະຫາຢູ່ເດ້ ກະແນມຄືກັນນີ້. ໂອ້ຍ ຫຼາຍພໍ ສາຍຕາເຮົາແນມໄປເປັນຫ້ອງຊິບົກ. ດິນໃຜນີ້? ໄປນີ້ເນາະ. ດິນຜູ້ໃດ? ດິນໃຜນີ້? ອີຫຍັງ? ດິນຜູ້ໃດນີ້? ດິນເທິງ. ດິນເທິງບໍ່? ເອີ ອັນນັ້ນດິນເຂົາເຈົ້າຊື້. ດິນເອົາເທິງເດ້ພີ່ນ້ອງ ນີ້ແມ່ນເບິດນີ້. ອັນນີ້ດິນເທິງ ອັນນັ້ນດິນເຂົາເຈົ້າຊື້ໄວ້ຕົວນັ້ນ ດິນເທິງ ມາຕາມເຮົາ. ໄປ ເປັນຕາຢູ່ບໍ່ນໍ? ຊັ້ນເຮົາກໍເລາະໄປຫັ້ນ ແລ້ວກໍເລາະເມືອເລີຍພຸ້ນ ເລາະໄປພຸ້ນ ພີ້ ພີ້ ເລາະໄປຂຶ້ນມາ ລົງໄປຫຍັງຢູ່ຫັ້ນນະ? ລົງມາຫັ້ນ ມັນກໍໄດ້. ໂອ້ ສູ້ ອີຄູ ອີຄື ເອີ. ບັນຍາກາດຢູ່ວັດກະເປັນຕາມາຍ່າງຫຼິ້ນເດ້ພີ່ນ້ອງ. ນີ້ ດຽວມື້ໜ້າຊິຊວນບ່າວນາວິນລົງໄປຫຼິ້ນວັດ. ໄປບໍ່ຫຼິ້ນວັດມື້ອື່ນມື້? ເອີ ຢູ່ໃສ? ເດ້ ຢູ່ວັດນີ້. ມາຫຼິ້ນຫຍັງ? ມາຫຼິ້ນວັດເວີຍ. ຫຼິ້ນຫຍັງລະ? ກະຫຼິ້ນນີ້ລະ. ອໍ ເອີ ໂດດຂີ່ລົງນ້ຳຫຼິ້ນເນາະ. ເວົ້າໄປ. ຄັບ ພີ້ ເລາະເມືອພີ້. ໄດ້ຂະໂຕ. ເອົ້າ ກະປອມມັນ ກະປອມມັນນອນບໍ່ໄດ້ແຫຼະ ຄຳແບບມັນບໍ່ໄດ້ຄຳດອກ ມັນອັນນີ້ໄງ. ຫ້ວຍ ໂຕບໍ່ແນມຫາເນາະ. ຝົນຈະຕົກ ຝົນຕົກມັນຊິອອກມາຫຍັງ? ບໍ່ອອກ ຄັນບໍ່ແດດກະປອມນະ. ຄັນບໍ່ແດດກະປອມບໍ່ອອກເດ້. ເອີ ກັບ ເດ້ນີ້ ມາເບິ່ງແຖວນີ້ນີ້ ເຂົາເຈົ້າເບີກຊິເຮັດສວນພີ່ນ້ອງ. ອັນນີ້ເທິງ ແມ່ນບໍ່? ໄປນະ ໄປຍ່າງ. ນີ້ຄືມັນກະດິ ໂອ້ ກະປອມຢູ່ຝັ່ງ ງາມ ງາມບ່າວ. ໂອ້ ທິວທັດບັນຍາກາດ ຝົນກໍເລີ່ມມາແລ້ວພີ່ນ້ອງ. ເອີຍ ອີຫຍັງ? ໃສ? ໄມ່ມີອະ. ບໍ່ມີຫຍັງດອກພີ່ນ້ອງ ພາພີ່ນ້ອງມາເລາະປ່າເລາະດົງ ກໍເຫັນ FC ຫຼາຍຄົນຢາກໃຫ້ຖ່າຍຄລິບກັບບ່າວນາວິນ ວິນ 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 ວິນ. ບ່າວນາວິນຄົນຫຼໍ່ ຫວານເອີຍ. ເອົ້າ ໂຮງຮຽນນັ້ນປິດແລ້ວ ປິດເທີມແລ້ວ. ປິດເທີມແລ້ວ. ຕໍ່ໄປກໍຂຶ້ນຫ້ອງ ປໍ ໃດບັດນີ້? ປໍ 3 ແມ່ນບໍ່ ຫຼື ປໍ 2? ເທີມໜ້າເພິ່ນຊິຂຶ້ນ ປໍ 3 ແລ້ວພີ່ນ້ອງ. ແລ່ນ ໂອ້ ບໍ່ຕົກດອກ ຕົກໃຫ້ອາລີນະແມ່ ຊິແກ້ຜ້າແລ່ນອ້ອມເຮືອນນີ້ມາ. ຄັນຝົນຕົກ ໂຕຊິແກ້ຜ້າແລ່ນອ້ອມເຮືອນ ເອົາບໍ່? ປະເປືອຍເລີຍ ແລ່ນອ້ອມເຮືອນ ເອົາບໍ່ໂຕນະ? ເປັນຫຍັງ? ເຮົາຊິຈ້າງ 100,000 ມາ 200,000 300,000 ລົດຖີບຄັນໜຶ່ງ. ປ๊ູດ ມາແລ້ວພີ່ນ້ອງ ແລ່ນໄປໃສ? ຝົນບໍ່ທັນໄດ້ມາ. ໂອ້ ບັນຍາກາດ ໄປຍ່າງ ເພິ່ນຢ້ານຝົນຕົກຫ້ຳ. ໄປນະ. ຕົກຮ່ຳຜັກບົ້ງນີ້ພີ່ນ້ອງ ໂອ້ຍ ຄວັນແຮງຢູ່ ຍ່າງ ໝາກມ່ວງນີ້ເດ້ ໃຫ້ໝາກມ່ວງສຸກຊິຕ່ອຍໃຫ້ກິນ. ພຸ້ນ ຢູ່ຕົ້ນຂາມພຸ້ນ ນີ້ໝ່ອງ ກສ ແມ່ນບໍ່? ເອີຍ ອະຫຍັງ? ບໍ່ໄດ້ຍິນຫວາ? ໂອ້ ບໍ່ໄດ້ຍິນ. ສະຫຼຸບໄດ້ອັນກະປ້ອມຈັກໂຕນີ້? ສູນໂຕ. ຮະ? ບໍ່ໄດ້ຈັກໂຕເນາະ. ໄປບອກໂຕຊວນເຮົາມາ. ໂອ້ຍ ຂ້ອຍກໍບໍ່ຮູ້. ເຮົາບອກແລ້ວເຮົາບໍ່ຢາກມາໝໍນີ້. ເອີ ບອກຕົງໆ. ເອົາ ໃຊ່ວ່າມີ ວ່າມີ ວ່າຊັ້ນ ກໍບໍ່ເປັນຫຍັງ ຖືວ່າພາພີ່ນ້ອງໄປເລາະຊົມປ່າຊົມສວນ ແລ້ວກໍຖ່າຍຄລິບນຳບ່າວວິນ ບ່າວວິນ ວິນ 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 ວິນ. ໃຜເອີ້ນໂຕ? ເດ້ ມະຂາມນີ້ວິນ. ໄປກັບກັບກັບ. ສຸກແລ້ວບໍ່ຈັກເນາະ. ເອົາຕິ ມັນເນົ່າ. ມັນດົກລະ. ນີ້ ຫາມາສະຫຼຸບໄດ້ກະປອມຈັກໂຕ ເວົ້າແທ້? ບໍ່ໄດ້ພໍໂຕ. ເອົາ ຄືປະມານແທ້? ມັນພໍໂຕ ກະປອມມັນນອນ. ໂອ້ ກະປອມນອນວ່າຊັ້ນ. ມັນຂີ້ຄ້ານຫາກິນ ອົດກິນມື້ໜຶ່ງມັນກະອົດໄດ້. ເອົາມາກິນໝ່ອງລອງກອງນະ. ເອີ ແຕ່ມັນຄ້າງຈົນແຫ້ງ. ຂ້ອຍຄືຊິກິນນະ. ເອີ ມາກະແຮງດີ ແຕ່ວ່າແບບ ເນາະ ດີແຮງໄດ້ກິນນະ ແຮງໄດ້ກິນເຫັດແຊບໆ. ເອີ ໄປໂລດກັບພໍ່ໂຕນະ. ມັກເດ້ ພໍ່ ມັກໄປຫາເຫັດບໍ່? ຫ້ອງກະປອມກໍໄປ ຫາເຫັດກໍໄປ ຫ້ອງກະປອມກໍໄປ ໄປເບິດເດ້. ໄປນະ ມັນຢ້ານມັນບໍ່ໄດ້ ວ່ານ້ຳກໍບໍ່ເຄັມ ໄປຍອດມັນພາໄປຫາບໍ່ໄດ້. ເພື່ອນຂ້ອຍ ພໍ່ບໍ່ໃຫ້ໄປ ຂ້ອຍຍັງຊູຊີເລີຍ ຄັນແມ່ບໍ່ໃຫ້ໄປ ຢ້ານແຕ່ມັນພັດ ຢ້ານແຕ່ມັນພັດ. ນຳພໍ່ເນາະ ນຳພໍ່ໃຫຍ່ເພິ່ນ. ໂອ້ ອ້າຍຄຳກໍມາແລ້ວ ມາເບິດເລີຍ ພົນທາງນີ້ກໍມາ ທາງເໜືອກໍມາ. ເບິດແລ້ວ. ມັນເປັນຝົນ ຈັກແຫຼະ ມັນ ເປັນຝົນເດືອນ 8 ເດືອນ 9 ດົນໆຕົກເທື່ອໜຶ່ງກໍຢ້ານລົ້ມຢູ່ເດ້. ລົ້ມກໍດີກວ່າ ແມ່ນວ່າກໍລົ້ມມາ. ຢ່າອອກໄປ ຖ້າເຫຼືອງບໍ່ຢາກກິນ. ປຸກຍຸກປຸກ ຄືຫຍັງຫັ້ນນະ? ບໍ່ຢູ່ ມັນເອົາແຕ່ເຊົ້າ. ຫຍັງນະ? ນິໄສ ນະ ມັນເທິງນະ ຍຸກເລີຍ. ນົກແອ່ນ. ເຫຼືອງມາເຫຼືອງນາງ. ມາລຸ້ນກັນພີ່ນ້ອງວ່າເພິ່ນຊິຕົກບໍ່ ຫຼືວ່າຈັ່ງໃດເນາະ. ຕົກໃຫ້ຜູ້ຂ້າແດ່ເດີ ແຫ້ງແລ້ງອີ່ຕົ້ນນັ້ນ ຕົ້ນໄມ້ໃບຫຍ້າເດ້. ໂອ້ ໂອ້ ຟ້າແມບເຫຼືອງພີ່ນ້ອງ ຫຼືວ່າຊິມາແຕ່ລົມກັບສຽງຟ້າຮ້ອງບໍ່ພີ່ນ້ອງ? ຊຸມມັນເອື້ອຍກໍບໍ່ມາມ້ຽນຕູ້ ຢ້ານຝົນຟ້າຮ່ຳໃສ່ເດ້. ມາລຸ້ນກັນພີ່ນ້ອງ 50-50 ບ່າວວົງວ່າ ຊິຕົກກໍຄືຊິຕົກບໍ່ແຮງດອກ. ໂອ້ຍ ມີແຕ່ຟ້າແຕກເດ້. ໂອເຄພີ່ນ້ອງ ປິດໂທລະສັບກ່ອນ ເປັນຕາຢ້ານຄັກ. ຝົນຕົກແລ້ວພີ່ນ້ອງ ໂອ້ຍ ມີແຮງແທນຕົ້ນໄມ້ໃບຫຍ້າເດ້ເນາະ. ໂອ້ ສັງເກດຫຍ້າຈົນເຫຼືອງພີ່ນ້ອງ. ໂອ້ຍ ໄຄແຕ່ຝົນຕົກລົງມາແລ້ວ ເອີ ຊິໄດ້ຫວ່ານກ້າດຳນາແລ້ວພີ່ນ້ອງ. ໂອ້ຍ ທັງຟ້າແຕກ ທັງຟ້າເຫຼື້ອມ. ຢ່າຫາ ເດ້ ພາກັນອັດອອກອັດຄັນນາ. ໂອ້ ໃນທີ່ສຸດ ສິ່ງທີ່ລໍຄອຍກໍມາແລ້ວພີ່ນ້ອງ. ຝົນຕົກລົງມາແລ້ວ ໃຄແຕ່ວ່າບໍ່ລົມເດ້. ໂອ້ຍ ໂອ້ຍ ໜ້າກົວ. ມີແຮງເດ້ພີ່ນ້ອງ. ເອົາ ບໍ່ແມ່ນມັນເຫັບຕົກບໍ່ຈັກນະ. ຕາຢ້ານເດ້ ຟ້າໃໝ່ຝົນໃໝ່ພີ່ນ້ອງ. ຢ່າໄວ້ໃຈທາງ ຢ່າວາງໃຈຝົນເດ້. ເພິ່ນໜ້າເພິ່ນມາ. ນ້ອງນາວິນພາໄປຫາກະປອມ ກະບໍ່ໄດ້ຈັກໂຕພີ່ນ້ອງ. ບໍ່ທັນໄດ້ໄປຮອດໃສຊ້ຳ. ສຽງຟ້າ ສຽງຝົນ ສຽງຟ້າແຕກ ໂອ້ ກໍເລີຍພາກັນມາ ເພາະວ່າຟ້າຝົນໃໝ່ກະລະວັງແດ່ພີ່ນ້ອງ ເລື່ອງຟ້າເລື່ອງຝົນກະອັນຕະລາຍເດ້ ກໍເລີຍພານ້ອງມາ. ກະບໍ່ເປັນຫຍັງເນາະ ຖືໂອກາດວ່າພາພີ່ນ້ອງໄປທ່ຽວປ່າທ່ຽວດົງ ເຖິງບໍ່ໄດ້ຈັກໂຕກະຢ່າ ເຮົາກະເຮັດຕາມ FC ຂໍ ກະຄືຖ່າຍນ້ອງນາວິນໃຫ້ຫຼາຍໆ. ບາງຄົນກະມັກເພິ່ນ ເພິ່ນເວົ້າມ່ວນ ເວົ້າເປັນ ເວົ້າເກັ່ງພີ່ນ້ອງ. ແມ່ນ ເພິ່ນເວົ້າເກັ່ງ ເວົ້າເປັນ ຈົນຂີ້ຄ້ານຟັງນະພີ່ນ້ອງ ເວລາເພິ່ນເວົ້ານະ. ໂອ້ ຍອມຮັບວ່າເພິ່ນເວົ້າເກັ່ງ ກະຄືພໍ່ເພິ່ນນັ້ນລະ ພໍ່ເພິ່ນກະດຽວກັນກັບເພິ່ນ ພໍ່ທີ່ໄປໄທນະ. ດຽວຈະພະຍາຍາມຖ່າຍນ້ອງນາວິນລົງຊ່ອງໃຫ້ດູພີ່ນ້ອງ. ເພິ່ນກະມັກຢູ່ເດ້ ເພິ່ນກະບໍ່ເຂີນກ້ອງ ຖືວ່າເປັນເລື່ອງດີພໍສົມຄວນ. ໂອເຄພີ່ນ້ອງ ບ່າວວົງກະຊິໄດ້ຈົບຄລິບໄວ້ພຽງເທົ່ານີ້. ສຸດທ້າຍນີ້ບ່າວວົງກະຂໍຂອບໃຈ ຂໍຂອບຄຸນ FC ຫຼາຍໆ ທີ່ເຂົ້າມາຕິດຕາມ ກົດໄລ ກົດແຊ ຄອມເມັນ ກົດໃຫ້ກຳລັງໃຈບ່າວວົງ. ບ່າວວົງກະມີກຳລັງໃຈພີ່ນ້ອງ. ໂອເຄ ດຽວພໍ້ກັນໃໝ່ຄລິບໜ້າ. ສະບາຍດີ ສະຫວັດດີຄັບ ບາຍບາຍ.